မင်္ဂလာပါကလေးတို့ရေဆရာမရိုးစ်နဲ့မြန်မာစာတင်ပြချင်းကြီးပြန်လဲရောက်ရှိလာပြီနော်ဒီနေ့ဆရာမကကလေးတို့ကိုသူငယ်တန်းမြန်မာ PHKR ဆိုင်ရာလုပ်ငန်းများစာမျက်နှာ35ကအသင်္ကန်းစာလေးကိုတင်ကြားပေးသွားမှာဖြစ်ပါတယ်ဒီအသင်္ကန်းစာလေးမှာအာကပြာဆိုမယ်လက်ညှိုးကလေးနဲ့အာရည်မယ်အာကိုရှာပြီးမြင်ဆွဲမယ်အဆက်တွေပေါ်မှာထည့်ရည်မယ်လေးချောင်းမြင်းနဲ့မှရည်မယ်ဆိုပြီးတော့အပိုင်း၅ပိုင်းနဲ့တင်ကြားပေးသွားမှာဖြစ်ပါတယ်ကဲဒါဆိုရင်ဆီယမတို့အခုအာကပြာလေးဆိုရအောင်ဆီယမကကပြာလေးတစ်ပုဒ်လုံးကိုကလေးတို့ကိုအရင်ဆုံးဆိုပြမယ်ကလေးတို့ကလိုက်ပြီးတော့နားထောင်ထားရမယ်နော်အာအမေတို့တိုင်းပြေအမေချစ်ခင်ပေအမေရဲ့တာမြန်ပြေဖွာအများအတွက်ဒူကျူစာဆီယမကပြားလေးတစ်ပုဒ်လုံးကိုအခုဆိုပြပြီဒီတစ်ခါဆီယမကကပြားလေးတစ်ချောင်းချင်းစီကိုကလေးတို့ကိုတိုင်ပြီးမယ်ကလေးတို့ကလိုက်ပြီးတော့ဆူရမယ်နော်ကဲဒါဆိုရင်လိုက်ဆူပါအာအမေတို့တိုင်းပြေအမေချစ်ခင်ပေအမေရဲ့တာမြန်ပြေဖွာအမေအတွက်ဒူကျူစာဟုတ်ပြီဒီတစ်ခေါက်မှာတော့ဆီယမနဲ့ကလေးတို့နဲ့ကပြားလေးကိုအတူတူဆူကြမယ်ဆူနိုင်မလားဆူနိုင်နဲ့ဟုတ်ပြီဆူနိုင်နဲ့ဆိုရင်အတူတူဆူရအောင်ဆူမယ်နော်အမေတို့တိုင်းပြေအမေချစ်ခင်ပေအမေရဲ့တာမြန်ပြေဖွာအများအတွက်ဒူကျူစာဟုတ်ပြီဆီယမနဲ့ကလီတို့နဲ့အာကပြာလေးကိုအတူတူဆူပြီးသွားပြီအာကပြာလေးဆူပြီးသွားတဲ့နောက်မှာဒီတစ်ခေါက်လက်ညှိုးကလေးနဲ့အာရှိတဲ့တင်ငန်းစာလေးကိုတင်ကြမယ်ဆီယမကဒီမှာအာကလေးဘယ်လိုရေးရလဲဆိုတာကိုကလေးတို့ကိုရေးပြမယ်။အာကလေးရေးတဲ့အခါနှစ်ချက်ဆွဲပြီးတော့ရေးရတယ်။ပထမတစ်ချက်ဆွဲတယ်။ဒါပါလေးလေ။ဒါတွေဟုတ်တယ်။အဲ့ဒီဒါတွေလေးရဲ့အရှိမှာအဝိုက်ကူကူလေးလာပြီးတော့ဆွဲမယ်။အာ။ဒီနောက်တစ်ခေါက်ပြန်ရေးပြမယ်။ဓာတ်ရီးလေးရှိမယ်အရှိမအဝိုက်ကူကူလေးဆွဲမယ်အဆီယမနောက်တစ်ခေါက်ပြင်ရေးပြမယ်ကြည်ပါဓာတ်ရီးလေးရှိမယ်အရှိမအဝိုက်ကူကူလေးဆွဲမယ်အဟုတ်ပြီနော်ဂင်းလက်ညှိုးလေးထောင်ထားပါကလေးတို့လက်ညှိုးလေးတွေကိုအသုံးပြုပြီးတော့စပွဲပေါ်မှာအာကလေးတွေရေးကြမယ်။ကဲစပွဲပေါ်မှာလက်ညှိုးလေးထောက်ထားပြီးပြီလား။ထောက်ထားပြီးပြီ။ဒါဆိုရင်ဒါတွေးလေးရေးလိုက်ပါ။အဲ့ဒီအရှိမအဝိုက်ကလေးဆွဲလိုက်မယ်။အကဲနောက်တစ်ခေါက်ပြန်ရေးမယ်။ဒါတွေးလေးရှိမယ်။အရှိမအဝိုင်လေးဆွဲမယ်အဟုတ်ပြီအခုဆီယမနဲ့ကလေးတို့နဲ့အာလေးတွေကိုစပွဲပေါ်မှာလက်ညှိုးလေးတွေအသုံးပြုပြီးတော့ရှင်းခဲ့တယ်ကလေးတို့ကဒါဆိုရင်အာကလေးကဘယ်လိုပုံသဏ္ဍာန်လေးလဲဆိုတာကိုသိပြီလားသိပြီဟုတ်ပြီသိပြီဆိုရင်အာနဲ့ပတ်သက်တဲ့သင်ငန်းစာလေးတွေကိုဆက်ပြီးတော့လေ့လာကြမယ်ဒီသင်ငန်းစာလေးတွေကိုလေ့လာဖို့အတွက်ကလေးတို့ရဲ့
ตุงเอเดมยามาพี่เอพี่อาลิโมยาวสาวลิโอทุไลปาดีสาวลิเยสามีนาตงสังอามาเสียมาคูปยาธาตลูมิโออาติงเอสาลิโอตุยเลงเนตุยบีลาตุยบีฮอบีตุยบีสุยไอ้ที่ติงเงินสาดีเทียมาเสียมารู้อะคูดีติงเงินสาลิโอสาบีโดติงจามเองขังสิ่งนี้ก็อาคูชายุมีสวยวาสุบีโดปีทาร์เอเลมาอาปีทาร์เอตุเย่ปีเปเปเลมาพีเอเคียร์เอโอปีทาร์เอปีทาร์เอพีเอเคียร์เอก็อาคูชามเองชาลูตุยเรอาลีกูดีเลมาชีเรอากลีเนมีลีลาสวยปียาเมเกทาสุยิสยามาเนคลีรูเนอตุดูอาลีริชาบิโรมีสวยอาทินียานิสาปิชาเมโนเกทิมาจิบาโอทากาอาลามโหภูมโหยมีสวยเซียงมลูเกทิมาอาลาဟုတ်တယ်ဟုတ်တယ်ဆိုရင်အလဲအားလေးနဲ့ပါလို့ပြရမလဲမြင်းလေးဆွဲပြရမယ်ကဲဒီမှာကြည့်ပါဦးဒါကအားလားမဟုတ်ဘူးမဟုတ်ရင်မြင်းဆွဲစရာမလိုဒီမှာကြည့်ပါဦးဒါကအားလားမဟုတ်ဘူးမဟုတ်ရင်မြင်းဆွဲစရာမလိုเกะดีมาอาลาฮูเจฮูเจสุอเลียอาลีเนปาลูปิยามเลยมีเดจาวสวยปิยามเองเกะดีมาจีบาโอดีมาอาลามโหปูมโหยมีสวยเสียงมลูเกะดีมาจีบาโอดีมาอาลามโหปูมโหยมีสวยเสียงมันหลูเก๋นอกถ้าตะลงชี้อ่ะเอาดีมาอ่ะล่ะมโหปูมโหยมีซวยเสียงมันหลูเก๋ดีมาจีบเอาดีมาอ่ะล่ะหุ่ยเจหุ่ยเจสุบาลูไปยามเลยมีแต่เจ้าซวยไปยามเองหุ่ยเสียมาเน่คลีรูเน่ที่เป็ดเช้ามาชีเร่อาลีเดียวชาบีโดมีลีเร่ซวยทาบีบีถ้าสุยนอกแท้อาลีเดียวมีซวยบัวด้วยที่เป็ดเช้าจันทีเร่จันทีเร่ที่เป็ดเช้ามาชีเร่อาลีเดียวชาบีโดคลีรัวเสียมาอูมีลีเร่ซวยปีไหนมาล่ะซวยปีไหนเน่ฮอบีถ้าสุยอาลีเร่ชาบีโดมีลีซวยปีบ่าวซวยปีวิล่ะสวยปีบีฮอบีถ้าสุยเสียมาเลยที่มามีลีเร่ซวยปีท่าเร่ชิบาโออาลีชาบีมีสวยทาเรอาลีชาบีโรมีสวยทาเรเกเสียมาสวยปยาทาเรมีลีเรอูจีบาเสียมาอาลีชาบีมีสวยปยาทาเรเนาะคลีรูอะเลคลีรูสาวกูจีบาโอคลีรูเลคลีรูสาวเทมาอาลีชาบีโรมีสวยทาบีบีลาสวยทาบีบีถ้าสุยအကူရှာရင်းမြင်းဆွဲပါဆိုတဲ့ဒီတင်ငန်းစာလေးကိုခလီတို့တည်သွားပြီလားတည်သွားပြီဟုတ်ပြီတည်သွားပြီဆိုရင်ခလီတို့ရဲ့စာအုပ်ထဲမှာဒီလိုမျိုးအဆက်ကလေးတွေနဲ့ပေးထားတဲ့တင်ငန်းစာလေးကိုတွေ့လိမ့်မယ်တွေ့လားတွေ့တယ်ဟုတ်ပြီတွေ့ရဆိုရင်အခုဆရာမကခလီတို့ကိုဒီအဆက်ကလေးတွေပေါ်မှာအကလေးတွေဘယ်လိုရေးရလဲဆိုတာကိုပြောပြမယ်ဒီမှာခေါင်းစဉ်လေးကအဆက်များပေါ်တွင်ထပ်၍ရေးပါဆိုပြီးပေးထားတယ်အဆက်တွေပေးထားတယ်အဆက်တွေပေးထားတယ်ပေးထားတဲ့အဆက်ပေါ်မှာအကလေးတွေကိုထပ်ပြီးတော့ရေးပြရမယ်ဂင်းရေးရအောင်အကလေးရေးဖို့အတွက်ဓာတ်ရင်းလေးအရင်ရေးမယ်အဲ့ဒီအရှိမအဝိုက်ကူကွေလေးဆွဲမယ်အမ်ဓာတ်ရင်းလေးရှင်းမယ်အရှိမအဝိုက်ကူကွေလေးဆွဲမယ်အမ်
ดาดุลีชิเมชิมาอไวปุกุลีสวยเมอะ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 สยามาอคูอัสกลีดีปอมาอาลีดีชิปยาทาเดคลีรูอาเลคลีรูสาวเทียอัสกลีดีปอมาสยามาโออากลีดีชิปยาบ่าวชิบีบีลาชิบีบีฮอบีชิบีบีสุยที่ตะเขาคลีรูสาวเทมาที่ลูมิวลีชาวเมียนลีเนปีทาเรติงแอนซาลีอูตุยเลยเมตุยลาตุยเลยฮอบีตุยเลยสุยสยามากาคูคลีรูกูที่ลีชาวเมียนลีดีเรมาอาคลีดีบลูจียาเรสราอูเปียวเปียมเมขาวสินลีกาอาเมียกูสัยยีบาสุบีรอปีทาเรลีชาวเมียนปีทาเรลีชาวเมียนปีทาเรအပေါ်မှာပေးထားတာကအနီရောင်လိုင်းလေးဖြစ်တယ်။အောက်မှာလည်းအနီရောင်လိုင်းလေးပေးထားတယ်။ကလေးမှာပေးထားတာကအပြာရောင်လိုင်းလေး။ဆီယမတို့အာကလေးတွေရေးတဲ့အခါဒီအပြာရောင်လိုင်းလေးမှာရေးရမယ်။အဆက်မှာရေးတဲ့ရှင်းနည်းအတိုင်းပဲရှင်းမယ်။ဟုတ်ပြီနော်။ကဲဒါဆိုဆီယမရေးပြမယ်ကြည့်ပါဦး။အာကလေးရေးဖို့အတွက်ဓာတ်ရင်းလေးအရှင်ရေးရမယ်။ตุ้ยเฉยมาอไวกุกุลีสวยมั้ยอ่ะดาดุลีชิมั้ยเฉยมาอไวกุกุลีสวยมั้ยอ่ะดาดุลีชิมั้ยเฉยมาอไวกุกุลีสวยมั้ยอ่ะดาดุลีชิเมชิมาอไวกุกุลีสวยเมอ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 ะสยามาอคูลีชาวเมียนลีเทมาอาลีริโอชีปยาทาเรคลีรูอ่ะเลยคลีรูสาวเทียลีจอมินเนี่ยมาเสี่ยม้าอูอาลีดิยีไปป่าวโอเคยีไปๆล่ะยีไปๆหอบิยีไปๆสุยคลีรูเยสาวเทียมาดีโลမျိုးไปท่าได้ติงงานสาลีโอถัดไปก็ตุยเลยมั้ยดีติงงานสาลีอ่ะบาด้วยไปท่าล่ะเลยสุรุษิงอาริโอยีตาลีจิมโอด้วยไปท่าล่ะဖြစ်တယ်คลีโรก็อัสัพปอมาทะยีเดยีนีอะไตลีจองมีเนมาชีเดยีนีอะไตเมดีเปท่าเดอกั่วกะลีดีเทมาอะลีดีโอถัดปิรออะยีลีจินอะเมหอบีเนาะดาซุยอีมาอะลีดีโออะยีลีจินมาหอบีเสี่ยมากะคลีโรโออะติงงานซาลีติงบีบีบีคลีโรก็แลอะลีบะลูยีอะเมซูราโอตีตั้วจาบีเนาะ
ตีตัวบีฮอบบี้ตีตัวบีสุนีเสียมาเยทีนี้ด้วยติงเงินซาลีอาทีเราป้าเบคลีรูเน่เราติงเงินซาลีมาเปลี่ยนดีจามเอโน่เด็ดจ้า